Good morning, children. Good morning. ଭଲ ଅଛ ସମସ୍ତେ? हाँ. ଆଜି ପଢିବା? हाँ. ପିଲେ ଆଜି ଆମ ଡେ 9 ର ଆକ୍ଟିଭିଟି କରିବା। ସଂଖ୍ୟା ବିଷୟରେ ଜାଣିବା। ସମସ୍ତେ ଜାଣିଛ? हाँ. ଠିକ୍ ଅଛି। ଆଜି ମୁଁ ଗୋଟେ ନୂଆ ପ୍ରକାର ଟ୍ରିକ୍ ତମକୁ ଶିଖେଇବି। ତମେ ସହଜରେ ଜାଣିପାରିବ। ମୁଁ ଯେମିତି କରିବି ମୋ ପଛରେ ସମସ୍ତେ ସେମିତି କରିବ। ଏଇ ଆଲିଜା ସାଇଲେଣ୍ଟ। ମୁଁ ଯେମିତି କରିବି ମୋ ପଛେ ଲାଇନ୍ କରି ଆସିବ। ପିଲେ ଆଜି ମୁଁ ତମକୁ ସଂଖ୍ୟା ବିଷୟରେ ବଡ଼ ଗଛ କରିବି। ସେ ଗଛରେ ମୁଁ ସଂଖ୍ୟା ଲେଖିବି। ସେଥିରେ ମୁଁ ଯାହାକୁ ଯୋଉ ସଂଖ୍ୟା କହିବି ଛିଡ଼ା ହେବା ପାଇଁ ସେ ସେଇ ସଂଖ୍ୟାକୁ ଛିଡ଼ା ହେବ। ଫାର୍ଷ୍ଟ ମୁଁ ଗୋଟେ କାଉଣ୍ଟ କରି ଦେଖେଇ ଦେଉଛି। ଏଇ ଚୁପ୍। ମୁଁ ଗଲା ପରେ ମୋ ପଛ ପଛ ମୁଁ ଯାହାକୁ କହିବି ସେ ଯିବେ। 1 2 3 4 5 6 7 8 9 10 11 12 ପିଲେ ମୁଁ ଯାହାକୁ ଯୋଉ ସଂଖ୍ୟାରେ କହିବି ସେ ଯାଇ ସେ ସଂଖ୍ୟା ଠିଆ ହେବ। କାଜଲ 7 ରେ ଠିଆ ହୁଅ। 7. Alinda 5. Three. तुम 3 रे ठिया हुआ। 3. तुम ना हुआ ना ठिया हुआ। लक्ष्मी 3 रे ठिया हुआ। 3. मुझा मुडा कहत तो संग ना तुम ना कहबो ठिया हो हला मुडा जानी ना हला हला तुम ना कोन गौड़ा. हां समना. सोमना तो 8 रे ठिया हुआ। 8. 1 2 3 4. दिशा 12 रे ठिया हुआ। 12. Is 10 as 12. Now yes sir. 12 लक्ष्मी 1 रे ठिया हुआ। 1. तमे 4 रे तमे तोरा 1 रे ठिया हुआ। 6 रे ठिया जाओ। 6 2. से 10 रे ठिया जाओ। 10. जा 11. अब 12 टाइट जाएगा. पिले एथुर तमे कोन सिखिलो? पाठ देखिलु. की पाठ? 1 2. 1 2 रे संख्या? ये संख्या. हां 100 पर्यंत. 100 नो 15 पर्यंत. 15. हां ठीक से समझ आनी नहीं तो? हां. संख्या पड़िबो? 15 तम डाकिलो 1 2